ຄ່ະ, ດິฉัນນາງສາວ ລຸງນະພາ ດານາກແກ້ວ ເປັນຕົວແທນຂອງສີແດງ. ວັນນີ້ຂະບວນຂອງສີແດງມາໃນຮູບແບບວັດທະນະທຳໄທຈີນ ເພື່ອສະແດງເຖິງເອກະລັກທີ່ປະສົມຜະສານລະຫວ່າງໄທກັບຈີນ. ຂະບວນນຳໂດຍຜູ້ຖືປ້າຍສີ ນາຍ ວິລະໄຊ ຂຽວສະຫຼາດ ແລະ ນາງສາວ ຟ້າປະທານ ລອດເທດ, ຜູ້ຖືທຸງ ນາຍ ເຈດສະລິນ ໄທວັດ ປະທານສີແດງ, ຕາມດ້ວຍນາງສາວ ສຸພາລີ ແສງເມືອງ ນາງເມເຢີໄມ້ໜຶ່ງຂອງສີແດງເຮົາ. ຖັດໄປຄືນາຍ ວິສິດ ເສດຖະລາຄູ ແລະ ນາຍ ນັດທະວຸດ ພຸດທະພອນປະສິດ. ອ້າວ. ໄປ ດີມາກ ເລີດມາກ ໂອ້ຍ ຊອບ. ຕາມມາດ້ວຍບາຕອງຂອງສີແດງ ນາງສາວ ປິຍາພອນ ທອງລັກ, ນາງສາວ ທອງວັນ ສຸວັນນະວົງ, ນາງສາວ ເຄືອວັນ ທຳມະກາຍ ແລະ ນາງສາວ ພອນາ ຈັນທະເນ. ຖັດໄປຄືຂະບວນເຊຍລີດເດີ ແລະ ສິ່ງທີ່ສີແດງນຳສະເໜີຄວາມເປັນເອກະລັກຂອງຈີນຄື ຂະບວນສິງໂຕ ນຳສະແດງໂດຍນັກຮຽນຊັ້ນມັດທະຍົມສຶກສາປີທີ 4 ແລະ 5. ສີແດງສວຍສຸດລະ.